ຂອງເຈົ້າຢູ່. ອັນວ່າຕາຍ ຕາຍນັ້ນແມ່ນສັງຂານຂອງເພິ່ນ, ຄົນໝູ່ເຮົາຢືມເພິ່ນມາໃຊ້ ມາເຮັດມາຫຼິ້ນເຕັ້ນລະຄອນໃຫ້ເພິ່ນເບິ່ງ. ເຮົາມາໃນໂລກນີ້ ເຮົາມາຊົ່ວຄູ່ຊົ່ວຍາມ. ເຮົາລອງມາຊີມສົ້ມບັກນາວສີຫວານເວີ ຕົ້ນຕ່າງຕົ້ນເພິ່ນກະສົ້ມຕ່າງກັນ. ເຮົາໄດ້ລົງມາສຳຜັດແລ້ວ ໂລກນີ້ຈັ່ງແມ່ນມັນດີຫຼາຍ, ມັນໄດ້ສອນຄວາມທຸກເຮົາ, ສອນໃຫ້ແຕ່ເຮົາຮູ້ຈັກຄວາມທຸກ, ສອນໃຫ້ແຕ່ເຮົາຮູ້ຈັກອົດທົນ ວ່ານະ. ນາງກິສາໂຄຕະມີພໍໄດ້ຟັງແລ້ວ ເກີດຄວາມປີຕິຂຶ້ນ ນ້ຳຕາຍ້ອຍ. ເອົາລູກໄປຝັງ ເອົາອັນນີ້ໄປຝັງແລ້ວ ນາງກິສາໂຄຕະມີກໍເລີຍໄດ້ບັນລຸ ເພາະວ່າຈິດໃຈຂອງນາງປ່ອຍໄດ້. ມິສະນັ້ນແລ້ວ ໝູ່ເຮົາທັງຫຼາຍເອີຍ ມາເດີ ໃຜຢາກໜີໂລກກວ້າງທຸກໃຫຍ່ໃນກອງໄຟ ຢ່າໄປຕາມຕັນຫາໝູ່ກຳມະຄຸນຫ້າ ມາທຳວິປັດສະນາໃຫ້ເຫັນຮູ້ ຮີບເລັວໆ ຍາດພີ່ນ້ອງ ມັນຊິຊ້າເຈົ້າຄຳທາງ ໃຫ້ເຈົ້າວາງຂັນຫ້າ ອຸປະມາໃຫ້ເຈົ້ານາຍ ເຂົ້າຂອງຫຼາຍເຫຼືອລົ້ນ ຕົ້ນໝ້ອຍລະມິ່ງໃບ ບໍ່ເຫັນເອົາໄປໄດ້ ຕາຍໄປກະເສຍເປົ່າ. ຝູງໝູ່ເຈົ້າຄິດເບິ່ງໃຫ້ມັນຄັກ ໃຫ້ປະຈັກໃນໃຈ ໃຫ້ຮ່ຳຮ້ອນດູບ້າງ. ຈັກໜ້ອຍເຮົາກະຕາຍຈາກກັນ ຈັກໜ້ອຍເຮົາກະ ສະນັ້ນແລ້ວ ໝູ່ເຮົາເກີດມາ ໝູ່ເຮົາຈົ່ງຄອຍເອົາເຖີດ ພາກພຽນເອົາເຖີດ ເຮັດໄປເຖີດ ສົ່ງຫາຜູ້ຕາຍ. ໝູ່ເຈົ້າກະຊິສົງໄສອີກລະ ບັດວ່າເຮັດບຸນເຮັດທານໄປ ຈັກຜູ້ຕາຍຊິໄດ້ອີ່ຫຼີບໍ່ ວ່າຕິ. ໝູ່ເຮົາເຮັດບຸນໄປ ຢາດນ້ຳຕັກບາດຫາແນວນີ້ ໜຶ່ງ ເຮົາມີຈິດໃຈອັນຕັ້ງໝັ້ນ, ສອງ ເຮົາມີຈິດອັນແນ່ວແນ່, ສາມ ນີ້ ເຮົາມີຈິດໃຈເຫຼື້ອມໃສສັດທາ ກະໄດ້ໄປຮອດເພິ່ນ ກະໄດ້ໄປຈອດໄປຮອດເພິ່ນ. ຄວາມໃນນີ້ກ່າວໃນເລື່ອງຂອງບຸນເຂົ້າສາກ ເລື່ອງຂອງຕົ້ນກຳເນີດມັນນີ້ ກະກ່າວເຖິງພະເຈົ້າພິມພິສານຄືເກົ່ານີ້ລະ. ພະເຈົ້າພິມພິສານນີ້ ຊ່ວງນັ້ນນັ້ນ ພະພຸດທະເຈົ້າບໍ່ທັນໄດ້ໄປໂປດ ບໍ່ຮູ້ຈັກເຮັດບຸນເຮັດທານ ໝວດພີ່ໝວດນ້ອງຕາຍໄປນີ້ ຕາຍໄປເປັນເປດ ເຈົ້າຂອງນອນຢູ່ໃນພະລາຊະວັງ ນອນໄປ ແຕ່ວ່າໄປຝັນເຫັນເປດຂອງພີ່ນ້ອງເຈົ້າຂອງ. ເປດໂຕແລກນີ້ຂຶ້ນມາວ່າທຸ ແລ້ວກໍລົງໄປໃຕ້ດິນຄືເກົ່າ. ໂຕທີສອງຂຶ້ນຈາກດິນມາວ່ານະ ແລ້ວກໍລົງໄປຄືເກົ່າ. ໂຕທີສາມຂຶ້ນມາວ່າສະ ແລ້ວກໍລົງໄປຄືເກົ່າ. ໂຕທີສີ່ນີ້ຂຶ້ນມາວ່າໂສ ແລ້ວກໍລົງໄປຄືເກົ່າ. ເພິ່ນຝັນບໍ່ດີ.